ବଢିଆ ବଢିଆ ମିଲନ ମାନେ ଅଛେ। ଯାହାକେ ବିନା ସପ୍ତା ଉପରେ ଶାଢୀ ଦରକାର, ଏଟା ନେଇ ପାରବେ। ସବୁ କିଛି ବ୍ଲାଉଜ ୱାର୍କ ବହୁତ ବଢିଆ ଦେବା। ବ୍ଲାକ୍ କଲର ଉପରେ ବି ଶାଢୀ ଖୋଜୁଛନ୍, ଏଟା ଗୋଟେ ମସ୍ତ କଲେକ୍ସନ ଟେ ଆସିଯାଇଛେ। ଏଟା ଆଠ ଧଡ଼ି ବି ହେଇ 6200 ଟଙ୍କା ପଡବା। କେତେ ସୁନ୍ଦର ଲାଗୁଛେ ଶାଢୀଟା, ପୁରା ସିନେରୀ ଡିଜାଇନ ରେ ଅଛି। ପୁରା ଫାଇନ ସୂତା ରହେବା, ଡବଲ ବର୍ଡର ରେ ଅଛେ, ମିଲନ ସପ୍ତା ଡିଜାଇନ ଦେଇଛେ। ତ ବହୁତ ଜଣ କମେଣ୍ଟ କରୁଥିଲେ କଟନ ପାଟ ଆନୁନ୍ ବୋଲି, ଆଜି ପୁରା ସବୁ ଟପ୍ ଟପ୍ କଲେକ୍ସନ ଦେଖା ହଉଛେ। ଏଇଟା ଗୋଟେ ଦେଖୁନ୍, 700 ଟଙ୍କା ନେଇକରି ଆପଣ 13-14 ହଜାର ତକ ପାଇପାରବେ। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆମେ ଆସିଛୁ ସମ୍ବଲପୁରର ସୁମିତ ଭାଇଙ୍କର ଘରକେ। ନମସ୍କାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜି ଆମେ ଖାସ୍ ଖାସ୍ ପୁରା ବଢିଆ ବଢିଆ କଲେକ୍ସନ ମାନେ ଦେଖମା। ଆଉ ଆମର୍ ନୁ ତ ଷ୍ଟାର୍ଟିଂ ଅଛେ 700 ଟଙ୍କାରୁ, 700 ଟଙ୍କାରୁ ନେଇକରି ଆପଣ 13-14 ହଜାର ତକ ପାଇପାରବେ। କଟନ ପାଟ ପାଇପାରବେ, ଆଜି କଟନ ପାଟର ଖାସ୍ କଲେକ୍ସନ କିଛି ଦେଖାମା। ଆଉ ପାଟ ବି ପାଇପାରବେ, ମିକ୍ସ ପାଟ, ଅରିଜିନାଲ ପାଟ, ସବୁ କିଛି ପାଇପାରବେ ଆପଣ। ଘରକେ ଭିଜିଟ କରବେ, ଟୋଟାଲ ବିହାଘରିଆ ଆଇଟମ ସବୁ କିଛି A to Z ପାଇପାରବେ ଆପଣ। ଦେଖୁନ୍। ଷ୍ଟାର୍ଟ କର୍ମା ଆଜି ସପ୍ତାନୁ। ସପ୍ତାରୁ? ହଁ, ସବୁବେଲେ ସାନ ସାନ ଶାଢୀ ମାନେ ଦେଖଉଛୁ। ଆଜି ସପ୍ତା, କଟନ ପାଟ, କିଛି ଷ୍ଟାଣ୍ଡାର୍ଡ ବର୍ଡର ମାନେ ଦେଖାମା। ନା ଦେଖୁନ୍, ସପ୍ତାନୁ ଷ୍ଟାର୍ଟ କର୍ମା କହିଥିଲି। ଦେଖୁନ୍, ସପ୍ତାରୁ ଆଜି ଷ୍ଟାର୍ଟ କରିଦେମା। ଇ ଟାଇପ ର ସପ୍ତା ଗୁଟେ ଗୁଟେ ଦେଖଉଛେ, ବାକି ବହୁତ ଅଛି ସପ୍ତା। ଆପଣ ଦେଖିବେ ବୋଇଲେ ଏନ୍ତି ଟାଇପ ର ପୁରା। ଏଟା ସିଙ୍ଗଲ। ହଁ, ଏଟା ସିଙ୍ଗଲ ସପ୍ତା କହେସନ୍। ଦେଖୁନ୍, ଆର୍ ଏଇଟା ଆପଣଙ୍କୁ 7000 ଟଙ୍କା ପଡବା। ଏଟା 7000 ଟଙ୍କା। ଏନ୍ତା ଭେରାଇଟି ମାନେ ଆପଣ ଦରକାର ବେଲେ ଆପଣ କଲର ମାଗି ପାରବେ, କଲର ଉପରୁ ଉପରୁ ଆମେ ପଠେଇଦେମା। ସେଟା ଗୋଟେ ଗଲା ସପ୍ତା, ଏଇଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ଡବଲ ସପ୍ତାରେ। ଏଟା ସପ୍ତା ଅଛେ ପ୍ଲସ୍ ଷ୍ଟାର ଅଛେ, ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଗୋଟେ, ଏଟା ହଉଛେ ଫୁଲ ବଡିଟା। ଏଟା 7300 ଟଙ୍କା ପଡବା। ଏଟାର ବି କଲର ଅପସନ୍ସ ଅଛେ, ଯୁଡ଼େ ତିନିଟା। ଏଟା ଗୋଟେ। ତାର ବାଦ ତାର ବାଦ ଏଟା ଦେଖୁନ୍, ଏଟା ଲହରୀ ସପ୍ତା, ଡବଲ ସପ୍ତା। ଏଟା ଦେଖୁନ୍, 7.5, 8, 8.5, ଏନ୍ତା ସବୁ ଭେରାଇଟି ରହେସି। ଏନ୍ତା ନାଇଁ କି ଖାଲି 7.5 ରହେସି, ଏଟା 7500 ରହେସି। ଏଟା ତାର ଆଞ୍ଚଲ। ହଁ। ଆଉ ଏଟା ତାର ଫୁଲ ବଡି। ଏଟା ହଉଛେ ଫୁଲ ବଡିଟା। ହଁ, ଆଉ ଏଟା 7500 ଟଙ୍କା ପଡବା। 7500 ଟଙ୍କାରେ ଆସି ଯାଉଛେ। ହଁ, ଏଟାର 8000 ବି ଭେରାଇଟି ଆସି, 8500 ବି ଭେରାଇଟି ଆସି। ଏଟା ଗୋଟେ ଦେଖୁନ୍, ସିଙ୍ଗଲ ଷ୍ଟାର। ସିଙ୍ଗଲ ଷ୍ଟାର ସପ୍ତାରେ ଦେଖୁନ୍, ସିଙ୍ଗଲ ବର୍ଡର, ସିଙ୍ଗଲ ଷ୍ଟାର ସପ୍ତା। ତାର ଆଞ୍ଚଲ। ଏଟା ତାର ଫୁଲ ବଡି। ଆଉ ଏଟା ଆପଣଙ୍କୁ ପଡବା 8000 ଟଙ୍କା। 8000 ଟଙ୍କାରେ ଏଇଟା ମିଲି ଯାଉଛେ। ହଁ। ତାର ବାଦ ଆପଣଙ୍କୁ ଏଇଟା ଗୋଟେ ଦେଖୁନ୍, ଉପର ତଲ ସପ୍ତା। ଦେଖୁନ୍। ଆଉ ତାର କଲର କଣ୍ଟ୍ରାଷ୍ଟ କାମ ଦେଖୁନ୍, ମଝିର କାମ କେତେ ବଢିଆ ରହେବା। ଏଟା ତାର ଆଞ୍ଚଲ। ଏଟା ହଉଛେ ଆଞ୍ଚଲଟା। ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ରହେବା 8300 ଟଙ୍କା। 8300 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଆଜି ପୁରା ସବୁ ଟପ୍ ଟପ୍ କଲେକ୍ସନ ଦେଖା ହଉଛେ। ଏଟା ଗୋଟେ ଦେଖୁନ୍ ସପ୍ତା। କେତେ ବଢିଆ ସପ୍ତା ହେଇଛେ, ପୁରା ପ୍ରପର ସପ୍ତା ବାଲା। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ବି 8300 ଟଙ୍କା ଆସବା। 8300 ଟଙ୍କାରେ ଏଟା ଆସି ଯାଉଛେ। ତାର ବାଦ ଦେଖୁନ୍। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଡବଲ ଷ୍ଟାର ସପ୍ତା। ଏଟା ଯେନ୍ତା କି, ଏଟା ତାର ଆଞ୍ଚଲ। ଆଞ୍ଚଲ। ଆଞ୍ଚଲରେ ବି ଷ୍ଟାର ଷ୍ଟାର ଅଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଫୁଲ ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା 7.5, ସରି, 8500 ଟଙ୍କା। 8500 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ହେଲା, ତାର ବ୍ଲୁ କଲର ଗୋଟେ ଦେଖୁନ୍। ବ୍ଲୁ କଲରରେ ଦେଖୁନ୍। ଏଥି ଷ୍ଟାର ଟିକେ ଅଲଗା ଦେଇଛେ। ଏଥି ଯେନ୍ତା ଲାଗି ଲାଗି ନାଇଁ ଦେଇଛେ, ଏଟା ଲାଗି ଲାଗି ଦେଇଛେ, ହେନୁ ଲାଗି ଲାଗି ନାଇଁ ଦେଇଛେ। ହଁ। ଆଉ ତାର ଆଞ୍ଚଲଟା ଦେଖୁନ୍। ଏଟା ତାର ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି। ଏଟା ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍? ଏଟାର ପ୍ରାଇସଟା ବି 8500 ଟଙ୍କା ପଡବା। 8500 ଟଙ୍କାରେ ଏଟା ଆସି ଯାଉଛେ। ତାର ବାଦ ଦେଖୁନ୍ ଏଟା ଗୋଟେ। ଏଟା ଗୋଟେ ନେକ୍ସଟ କଲେକ୍ସନ ଦେଖୁନ୍। ଏଟା ବି ତିନ୍ ବର୍ଡରରେ ଅଛେ। ଆଉ ଏଟା ବି ବଡ ସପ୍ତାରେ ଅଛେ ଦେଖୁନ୍। ଏଟା ପୁରା ୟୁନିକ୍ ସପ୍ତାରେ ଦେଇଛେ, ଏଟା ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଆଉ ଏଟା ଆପଣଙ୍କୁ ପଡବା 8400 ଟଙ୍କା। 8400 ଟଙ୍କାରେ ଆସିଯିବା। ତାର ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ବି ସପ୍ତା ଡିଜାଇନ, ହଁ। ଡବଲ ବର୍ଡର, ଟ୍ରିପଲ ସପ୍ତା। ଏଟା ଦେଖୁନ୍, ଡବଲ ବର୍ଡର ଅଛେ, ମିଲନ ସପ୍ତା ଡିଜାଇନ ଦେଇଛେ, ଏଟା ତାର ଆଞ୍ଚଲ। ଏଟା ହଉଛେ ଫୁଲ ବଡିଟା। ଏଟା ତାର ଫୁଲ ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 9000 ଟଙ୍କା। 9000 ଟଙ୍କାରେ। ହଁ। ତାର ବାଦ ଏଟା ଗୋଟେ ଦେଖୁନ୍। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା। ଏଟାର ଦେଖୁନ୍। ଲାଇଟ କଲର ଗୋଟେ, ପିଙ୍କ, ମେଜେଣ୍ଟା ପିଙ୍କ କଲର ବି ଆଭେଲେବଲ ଅଛେ। ଯୁଡ଼େ କଲର ଆଭେଲେବଲ ଅଛେ। ଆଉ ଏଇଟା ଗୋଟେ ମେରୁନ କଲର। ଟେରାକୋଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଟେରାକୋଟାରେ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ଏଇଟା ଆପଣଙ୍କୁ ପଡବା 9400 ଟଙ୍କା। ନେକ୍ସଟ କଲେକ୍ସନ ଲେମନ ୟେଲୋ କଲରରେ। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢୀଟା। ଡବଲ ଷ୍ଟାର। ଏଇଟା ହଉଛେ ଆଞ୍ଚଲଟା। କଲରରେ, ଏଇଟା ତାର ଆଞ୍ଚଲ। କଫି କଲରରେ ନା ଡାର୍କ କଫିରେ? ବ୍ଲାଉଜ ପିସରେ ଏନ୍ତା ୱାର୍କ ଆଇବା। ଆଉ ଫୁଲ ବଡି ଟିକେ ଦେଖୁନ୍। ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 9500 ଟଙ୍କା। 9500 ଟଙ୍କାରେ ଏଇଟା ଆସି ଯାଉଛେ। ବ୍ଲାଉଜ ପିସ୍ ୱାର୍କ ବାଲା। ତାର ବାଦ ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ପିଙ୍କ କଲରରେ। ପିଙ୍କ କଲରରେ। ପିଙ୍କରେ କଫିର କମ୍ବିନେସନ ଅଛେ। ହଁ। ଆଉ ତାର ଆଞ୍ଚଲଟା ଦେଖୁନ୍। ତାର ଆଞ୍ଚଲ ବି କେତେ ବଢିଆ ଦେଇଛେ ଦେଖୁନ୍। ହଂସ ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 9500। 9500 ଟଙ୍କା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ତାର ବାଦ। ଏଇଟା ବି ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟା ଅଛି ପୁରା। କଲର କଣ୍ଟ୍ରାଷ୍ଟ ବହୁତ ବଢିଆ ଦେଇଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ, ଆଉ ଏଇଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। କେତେ ବଢିଆ ଲାଗବା। ଏଇଟା 9300 ଟଙ୍କା ପଡବା। 9300 ଟଙ୍କାରେ ଆସିଯାଉଛେ। ତାର ବାଦ କିଛି ଷ୍ଟାଣ୍ଡାର୍ଡ ବର୍ଡର ଦେଖମା, ଆଚ୍ଛା। ଷ୍ଟାଣ୍ଡାର୍ଡ ବର୍ଡର ଉପରେ ଆସିଲା। ଏ ସପ୍ଟା ମାନେ ଆହୁରି ଅଛି, ଏଇଟା ମାନେ ସବୁ ଅଛି, ତଲ ଉପର ସବୁ କିଛି ଅଛି। ବାକି କିଛି ଲିମିଟେଡ ଦେଖିଛେ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ। ଏଇଟା ଷ୍ଟାଣ୍ଡାର୍ଡ ବର୍ଡରର ପେରେ ପେରେ ସପ୍ଟା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଏଇଟା ଆପଣଙ୍କୁ ପଡବା 6400 ଟଙ୍କା। 6400 ଟଙ୍କାରେ ଆସିଯାଉଛି। ତ ଏଇଟା ଗୋଟେ ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡର। ଏଇଟା ଗୋଟେ ଆସିଗଲା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଏଇଟା ବି ଅଛି। ଏଇଟା ତାର ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଇଟା ପ୍ରାଇସ୍? ପ୍ରାଇସଟା ପଡବା ଆପଣଙ୍କୁ 7000, ସରି, 6500 ଟଙ୍କା। 6500 ଟଙ୍କାରେ। 6500 ଟଙ୍କାରେ ଏଇଟା ଆସିଯିବା। ତ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ଏଇଟା ଅଛି, ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। Standard border. ମାଛ ଡିଜାଇନରେ। ଆଉ ତାର ଆଞ୍ଚଲଟା ଦେଖୁନ୍, ଫ୍ଲାୱାର ଡିଜାଇନରେ। ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ଅଛି? ଏଟାର ପ୍ରାଇସଟା ରହବା 6200 ଟଙ୍କା। 6200 ଟଙ୍କାରେ ଆସିଯିବା। ତାପରେ ଗୋଟେ ଗ୍ରେ କଲର ଦେଖୁନ୍। ଏଇଟା ଗୋଟେ ଗ୍ରେ କଲରରେ ଆସିଗଲା ଦେଖୁନ୍। ଯାହାକେ ବିନା ସପ୍ଟା ଉପରେ ଶାଢ଼ୀ ଦରକାର, ଏଇଟା ନେଇ ପାରବେ। ସବୁ କିଛି କାମ ଅଛି ଦେଖୁନ୍। ଏନିମାଲ ପ୍ୟାଟର୍ନ ଅଛି, ନର୍ତ୍ତକୀ ଡିଜାଇନ ଅଛି। ସବୁ କିଛି କାମ ଆବେ। ଆଉ ତାର ଫୁଲ ବଡିଟା ଟିକେ ଦେଖିନେମା। ଏଇଟା ହଉଛି ଆଞ୍ଚଲଟା। ଏଇଟା ତ ମୟୂର ଡିଜାଇନରେ ଅଛି, ଆଉ ଏଇଟା ହଉଛି ଫୁଲ ବଡି। ଏଇଟା ଆପଣଙ୍କୁ ପଡବା 6500 ଟଙ୍କା। 6500 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍। ଏଇ କଲରଟା ତ ମସ୍ତ ଲାଗୁଛେ ପୁରା। ପୁରା ୟୁନିକ୍ କଲର ହେ। ଆଞ୍ଚଲ ବି ବଢିଆ ଲାଗୁଛେ। ଏଇଟା ତାର ଆଞ୍ଚଲ ବ୍ଲୁ କଲରରେ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହବା? ପ୍ରାଇସଟା ରହବା 6500 ଟଙ୍କା। 6500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍ ନବକୋଠି। ଏଇଟା ଗୋଟେ ଆସିଲା ନବକୋଠିରେ। ଆଉ ତାର ଦେଖିନେମା ଫାର୍ଷ୍ଟ ଆଞ୍ଚଲଟା। ନବକୋଠି ଆଞ୍ଚଲ ଦେବା, ଦେଖୁନ୍। ନବକୋଠି ଆଞ୍ଚଲ ଅଛି, ଦେଖୁନ୍। ଏଇଟା ଫୁଲ ବଡି। ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ପ୍ରାଇସଟା ରହବା 7000। 7000 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍ ଗ୍ରେ କଲରରେ। ଏଇଟା ଗୋଟେ ଆସିଲା ଗ୍ରେ କଲରରେ। ଏଇଟା ତାର ଆଞ୍ଚଲ ହେବା। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ଏଇଟା ତାର ପ୍ରାଇସଟା ପଡବା ଆପଣଙ୍କୁ 7300 ଟଙ୍କା। 7300 ଟଙ୍କାରେ। ତ ଏଇଟା ଗୋଟେ ଦେଖୁନ୍। ନେକ୍ସଟ କଲେକ୍ସନ ଏଇଟା ଗୋଟେ ଆସିଗଲା। ପିଙ୍କ କଲରରେ କଫି ଆଞ୍ଚଲ ଅଛି। ପିଙ୍କରେ କଫିର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆଞ୍ଚଲ। ଛୋଟ ଛୋଟ କାମ ହେଇଛେ, ଭରି ଭରି ପୁରା ଅଛି। ଏଇଟା ବ୍ଲାଉଜ ପିସର ୱାର୍କ। ଆଉ ଫୁଲ ବଡି ଦେଖିଦେମା। ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 7500 ଟଙ୍କା। 7500 ଟଙ୍କାରେ। ତାର ତାର ବାଦ ଏଇଟା ଗୋଟେ କଟନ ପାଟ ଡିଜାଇନ ଅଛି। କଟନ ପାଟ ଡିଜାଇନର ଅଛି। ଆଞ୍ଚଲଟା ବି ସେମ୍ ହେଇ ଟାଇପର ଅଛି। ଆଞ୍ଚଲ ବି ପୁରା କଟନ ଆଞ୍ଚଲ, ବ୍ଲାଉଜ ପିସ୍ ଏନ୍ତା ୱାର୍କ ଆସବା। ବ୍ଲାଉଜ ପିସ୍ ମସ୍ତ ୱାର୍କ ଅଛି ଦେଖୁନ୍। ଏଇଟା ତାର ଫୁଲ ବଡି, ତାର କୋଟା ପ୍ୟାଟର୍ନରେ ଆସବା। ସିଙ୍ଗଲ ବର୍ଡର ଅଛି, ଷ୍ଟାଣ୍ଡାର୍ଡ ବର୍ଡର ବି ନୁହେଁ। ହଁ। ଏଇଟା 7500 ଟଙ୍କା ପଡବା। 7500। ହଁ। ଅରେଞ୍ଜ କଲରରେ ଗୋଟେ ଦେଖିଲେ। ଏଇଟା ଗୋଟେ ଆସିଲା। ଦେଖୁନ୍, ପିଙ୍କ କଲର ଆସିଯିବା। ଦେଖୁନ୍। ପିଙ୍କ କଲର ଅଛି, ରାମା ଗ୍ରୀନରେ ପିଙ୍କ ଆଞ୍ଚଲ। ଆଉ ଏଟା ଆଞ୍ଚଲଟା ଦେଖୁନ୍। ତାର ଆଞ୍ଚଲ ବି ଟେରାକୋଟା ଦେବା, ଲେକିନ୍ ତାର ବ୍ଲାଉଜ ୱାର୍କ ବହୁତ ବଢିଆ ଦେବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ମସ୍ତ ପୁରା ରହୁଛେ। ଏଇଟା ବି ସେମ୍ ରେଟ୍ ପଡବା, 8000, ସରି, 7500 ଟଙ୍କା ପଡବା। 7500 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ତାର ବାଦ ଦେଖୁନ୍। ପୁରା ସାଇନିଂ ପ୍ୟାଟର୍ନ ବାଲା। ଆଉ ଏଇଟା ହଉଛି ଆଞ୍ଚଲଟା, ସେ ଲୁହା ଡିଜାଇନ ଉପରେ ଅଛି ନା? ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ବଡି। ଆଉ ତାର ପ୍ରାଇସ୍ କାଣା ରହବା? ତାର ପ୍ରାଇସଟା ରହବା 7500। 7500 ଟଙ୍କାରେ। ତାର ବାଦ ଗୋଟେ କଲର ଦେଖୁନ୍, ପୁରା ୟୁନିକ୍ କଲର ଅଛି। ଏଇଟା ଗୋଟେ ଲାଇଟ୍ କଲର ଉପରେ ଗୋଟେ ଆସିଗଲା ଦେଖୁନ୍, ମେରୁନର କମ୍ବିନେସନ। ଆଞ୍ଚଲ ଏଇଟା। ତାର ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 7, ସରି, 8000 ଟଙ୍କା। 8000 ଟଙ୍କାରେ ଆସିଯାଉଛି। ତାର ବାଦ ଆଉ ଗୋଟେ ଲାଇଟ୍ କଲର ବିଣା ଶାଢ଼ୀ ଦେଖୁନ୍। ଏଇଟା ଗୋଟେ। ମେରୁନ୍ ଆଞ୍ଚଲ, ଏଟା ଗ୍ରୀନ ଆଞ୍ଚଲ, ମେହେନ୍ଦି ଆଞ୍ଚଲ। ମେହେନ୍ଦି। ଦେଖୁନ୍, ଗ୍ରୀନ ବି କହିପାରିଲେ। ଏଇଟା ହଉଛି ଆଞ୍ଚଲଟା ତାର। ଏଟା ତାର ଆଞ୍ଚଲ। ଆଉ ଏଇଟା ଫୁଲ ବଡି ଦେଖୁନ୍। ଏଇଟା ବିଣା ଶାଢ଼ୀ ହେ। ଏଟା ବି ସେମ୍ ପ୍ରାଇସ୍ ହେବା। ସେମ୍ ପ୍ରାଇସ୍ ରହୁଛି। ହଁ, 8000 ଟଙ୍କା। ତାର ବାଦ ଏଟା ଗୋଟେ ବ୍ଲାକ୍ କଲରରେ ଦେଖୁନ୍। ଦେଖୁନ୍, ବହୁତ ଲୋକ ବ୍ଲାକ୍ କଲର ଉପରେ ବି ଶାଢ଼ୀ ଖୋଜସନ୍, ଏଇଟା ଗୋଟେ ମସ୍ତ କଲେକ୍ସନଟେ ଆସିଯାଇଛେ ବ୍ଲାକ୍ କଲରରେ ଦେଖୁନ୍। ଆଉ ତାର ଆମେ ଫାର୍ଷ୍ଟ ଆଞ୍ଚଲଟା ଆମେ ଦେଖିଦେମା। ରେଡ୍ କଲରରେ ଆଞ୍ଚଲ ଅଛି। ତାର ଆଞ୍ଚଲ ଦେଖୁନ୍, କେତେ ବଢିଆ ଆଞ୍ଚଲ ଦେଇଛେ। ପୁରା ନୂଆ ଡିଜାଇନ। ପ୍ୟାଟର୍ନ, ନୂଆ ଡିଜାଇନ ଆଞ୍ଚଲ ଦେଇଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡି। ୱାନ୍ ପିସ୍ ଶାଢ଼ୀ ହେ। ଆଉ ଏଟା ପ୍ରାଇସ୍? ବହୁତ ସାଇନିଂ ଦେବା। ଆଉ ଏଟା ଆପଣଙ୍କୁ 8000 ଟଙ୍କା ପଡବା। 8000 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ନବକୁଠି ମାନେ ଅଛେ। ଏ ଦେଖୁନ୍। ବ୍ଲାଉଜ ୱାର୍କ ବାଲା ନବକୁଠି ହେ। ବ୍ଲାଉଜ ପିସ୍ ୱାର୍କ ଆସିଯାଉଛି। ବ୍ଲାଉଜ ପିସ୍ ୱାର୍କ ହେ, ଆଉ ପୁରା ବଢିଆ କ୍ୱାଲିଟିର ହେ। ଏଟା ହଉଛି ଆଞ୍ଚଲ। ଏଟା blouse work. Blouse piece ଫୁଲ୍ ୱାର୍କ ଅଛେ। ହଁ। ଆଉ ଏଇଟା ହଉଛେ ଫୁଲ୍ ବଡିଟା ଦେଖୁନ୍। ତିନିଟା କଲର ଅଛେ। ଏଇଟା ଗୁଟେ 8000 ପଡବା। ହଁ। ତାର ବାଦ ଦେଖୁନ୍, ଏଇଟା ଗ୍ରୀନ, ଆଉ ଗୁଟେ ଗ୍ରେ, ଆମର ମେରୁନ୍ ଟାଇପର କଲର ଗୁଟେ ଅଛେ। ଏଇଟା ଗୁଟେ। ତାର ଏଇଟା ବି ୱାର୍କ ବାଲା ହେ, ଦେଖୁନ୍। ଏଇଟା ବି ୱାର୍କରେ। ଆଉ ଦେଖୁନ୍, ଏନ୍ତା ୱାର୍କ ଆସବା, ଏଇଟା ବି 8000 ଟଙ୍କା ପଡବା। ଏଇଟା ବି 8000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ହଁ, ସାଇନିଂ ପ୍ୟାଟର୍ନରେ। ଏଇଟା ଶାଢ଼ୀରେ ଦେଖୁନ୍, କେନ୍ତା ପୁରା ସିନେରୀ ଡିଜାଇନରେ ଅଛି ଯେ। ତାର ଆଁଚଲ ବି ଦେଖୁନ୍, ପୁରା ଗର୍ଜିୟସ୍ ଆଁଚଲ, ପୁରା ବଡ ଆଁଚଲ ଦେଇଛେ। ଆଉ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ବି ଦେଖୁନ୍। ଏତାର କାମ ଦେଖୁନ୍, ଶାଢ଼ୀର କେତେ ବଢିଆ ଅଛି। ଆଉ ଏତାର ପ୍ରାଇସଟା? ତାର ପ୍ରାଇସଟା ପଡବା 8700 ଟଙ୍କା। 8700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଆସିଗଲା ତାର ବାଦ ଦେଖୁନ୍। ୟୁନିକ୍ କଲର ଅଛି ଗୁଟେ, ଦେଖୁନ୍। ଏଇଟା ହଉଛି ଆଁଚଲ। ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ରହବା, ପତର ଡିଜାଇନର ୱାର୍କ। ତାର ଫୁଲ୍ ବଡି ଦେଖୁନ୍। ଏଇଟା ହଉଛି ଫୁଲ୍ ବଡିଟା। ଏତାର ପ୍ରାଇସଟା? ଏତାର ପ୍ରାଇସଟା 9000 ଟଙ୍କା ପଡବା। 9000 ଟଙ୍କାରେ ଆସି ଯାଉଛି। ଏଇଟା ଆମକସି ଭିତରେ ମୟୂର ଡିଜାଇନ ଅଛି। ଡିଜାଇନ ଅଛି, ହଁ। ସମ୍ବଲପୁରୀ ତ ସରଲା, ଷ୍ଟାଣ୍ଡାର୍ଡ ସବଟା। ତାର ବାଦ ଅଛି ଆମେ ଏଇଟା ଆସିଗଲା କଟନ ପାଟ। କଟନ ପାଟ ଦେଖାও। ଏତାର ରେଟ୍ ବି କମ କଟନ ପାଟରେ। ଦେଖୁନ୍, କଟନ ପାଟ ବହୁତ ଜଣ କମେଣ୍ଟ କରୁଥିଲେ କଟନ ପାଟ ଆନୁନ୍ ବୋଲି। ଏଇଟା ଆସିଗଲା, ଦେଖୁନ୍, ଖାସ୍ କଟନ ପାଟର କଲେକ୍ସନ। ଏଇଟା ହଉଛି ଆଁଚଲଟା, ଆଁଚଲ। ପିଙ୍କ କଲରରେ। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ପର୍ପଲ ପିଙ୍କର କମ୍ବିନେସନରେ ଅଛି। ଆଉ ଏଇଟା ଆପଣଙ୍କୁ 6200 ଟଙ୍କା ପଡବା। 6200 ଟଙ୍କାରେ। ନେକ୍ସଟ କଲେକ୍ସନ ଏଇଟା ଆସିଗଲା। ଦେଖୁନ୍, ଏଇଟା ଅଛି ବ୍ଲୁ କଲର ଆଉ ପର୍ପଲ କଲର କମ୍ବିନେସନରେ ନା? ଏଟାର କମ୍ବିନେସନ ନା ଆସେ, ଏଟାର ବହୁତ ରେୟାର ଆସେ କମ୍ବିନେସନ। ବଡି ଯେନ୍ତା, ଆଁଚଲ ଏନ୍ତା। ହଁ। ଏଟା ଆଁଚଲ। ଏଇଟା ହଉଛି ଫୁଲ୍ ବଡି। ଫୁଲ୍ ବଡିଟା। ଆଉ ଏତାର ପ୍ରାଇସଟା ପଡବା 6300 ଟଙ୍କା। 6300 ଟଙ୍କାରେ। ନେକ୍ସଟ କଲେକ୍ସନ। ଏଇଟା ଦେଖୁନ୍, ସିଙ୍ଗଲ ଧଡ଼ିରେ। ସିଙ୍ଗଲ ଧଡ଼ି ସପ୍ତା, ଧଡ଼ି ବାନ୍ଧରେ। ଧଡ଼ି ବାନ୍ଧରେ। ହଁ। ଏଇଟା ହଉଛି ଆଁଚଲଟା। ଆଁଚଲ ଦେଖୁନ୍। ବଡ ଆଁଚଲ ବି ରହୁଛି। ହଁ। ଏଇଟା ହଉଛି ଫୁଲ୍ ବଡି। ଏତାର ପ୍ରାଇସଟା? ସମ୍ବଲପୁରୀ ବି ଆସେ। ଏତାର ପ୍ରାଇସଟା ପଡବା 7000 ଟଙ୍କା। 7000 ଟଙ୍କାରେ। ପୁରା ପ୍ରପର ସମ୍ବଲପୁରୀ ହେନ୍ତାଟା ଆସି। ଏଟା ଗୋଟେ ଦେଖୁନ୍, ଡବଲ ବର୍ଡର। ଏଇଟା ଗୋଟେ ଡବଲ ବର୍ଡର ତାଜମହଲ ଡିଜାଇନରେ ଅଛି। ଏଇଟା ମଷ୍ଟର୍ଡ ୟେଲୋ କଲରରେ ଅଛି ନା? ଏଟା ତାର ଆଁଚଲ। ତାର ଫୁଲ୍ ବଡି। ଏଇଟା ହଉଛି ଫୁଲ୍ ବଡିଟା। ଏଟା ବି ଆପଣଙ୍କୁ 6300 ପଡବା। 6300 ଟଙ୍କାରେ। ହଁ। ନେକ୍ସଟ କଲେକ୍ସନ ତାର ବାଦ ଦେଖିଦେମୁ। ଏଇଟା ନବକୋଟି ଡିଜାଇନ ଟାଇପର ଅଛି, ଦେଖୁନ୍ ଏଟା। ନବକୋଟି ଟାଇପରେ ଅଛି, ସିଙ୍ଗଲ ବର୍ଡର ଅଛି। ଏଇଟା ହଉଛି ଆଁଚଲଟା। ଏଟା ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ଆଉ ଏଇଟା ଆପଣଙ୍କୁ ପଡବା 7000 ଟଙ୍କା। 7000 ଟଙ୍କାରେ ଆସିଯିବା। ଏଇଟା ଗୋଟେ ତାର ବାଦ ଦେଖୁନ୍, କଟନ ପାଟ ଡିଜାଇନରେ ଅଛି ନା? ଏଇଟା ସେ ଛୋଟ ଛୋଟ କାମ ହେଇକି ଅଛି। ଛୋଟ ଛୋଟ କାମ ଅଛି, ଟେରାକୋଟା କାମ। ତାର ଆଁଚଲ। ଆଁଚଲ। ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ଏଇଟା ବି ଆପଣଙ୍କୁ ହେଇ 7000 ଟଙ୍କା ପଡବା। 7000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ମଷ୍ଟର୍ଡ ୟେଲୋ କଲରରେ ଆସିଗଲା, ରାଉଣ୍ଡ ଟେରାକୋଟା। ସେମ୍ ଡିଜାଇନ, ଦୁଇଟା କଲର। ସେମ୍ ଡିଜାଇନ, ଯୁଡେ କଲର। ଗୋଟେ ପର୍ପଲ ଅଛି, ସେମ୍ ହେ, ଗୋଟେ ହିଁ ଖୋଲି କରି ଦେଖେଇ ଦଉଛେ। ପର୍ପଲଟା ଖୋଲି ଦଉଛେ। ୟେଲୋଟା ତ ବହୁତ ଖୋଲିନ। ଦେଖୁନ୍, ପର୍ପଲ ଉପରେ ଦେଖିଦେମା ଆମେ। ଆଉ ସେମ୍ ପୁରା ଆଁଚଲ ବି ସେମ୍ ରହିବା। ଆଁଚଲ ହେବା, ଆଁଚଲ ସେମ୍, ବଡି ସେମ୍, ସବୁ ସେମ୍। ଆଉ ଏଇଟା ହେଇ 7000 ଟଙ୍କା ପଡବା। ସେମ୍ 7000 ଟଙ୍କାରେ ଏଇଟା ଆସି ଯାଉଛେ। ତ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବି ମସ୍ତ ଅଛି, ପୁରା କଲର ତ ବହୁତ ବଢିଆ ଲାଗୁଛେ। ଏଇଟା ଏନ୍ତା ରହିବା। ଆଉ ଟେରାକୋଟାରେ। ଏଟା ତାର ଆଁଚଲ। ଆଁଚଲ। ଗ୍ରୀନ କଲର। ଏଟା ତାର ଫୁଲ୍ ବଡି। ଆଉ ଏଟାର ପ୍ରାଇସଟା? ଏଇ ପ୍ରାଇସଟା 7000 ଟଙ୍କା ପଡବା ଏଟା। 7000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ପୁରା ଭରା ଭରା କାମ ରହିବା। ଆଉ ଏଇଟା ହଉଛି ଆଁଚଲଟା, ରାନୀ ପିଙ୍କ କଲରରେ ଅଛି। ଆଉ ଫୁଲ୍ ବଡିଟା ପିଙ୍କ ଆଉ ପର୍ପଲର ମିକ୍ସରେ ଅଛି। ଏଇଟା 7500 ଟଙ୍କା ପଡବା। 7500 ଟଙ୍କାରେ। ଏଇଟାର ଦେଖୁନ୍। ଏଇଟା ଗୋଟେ ତାର ବହୁତ ଭେରାଇଟି ଆସିଯିବା। ସବୁଟା ଖୋଲି କରି ନାଇଁ ଦେଖାବାର। ଖାଲି କଲର ଅପସନ ଦେଖେଇ ଦଉଛେ। ଦେଖୁନ୍, କଲର ଅପସନଟା ଆସି ଯାଉଛି। ଆଉ ଡବଲ ବର୍ଡରରେ ଅଛି ଦେଖୁନ୍। ସବୁ ଡବଲ ବର୍ଡର। ସେମ୍ ସେମ୍ ଆସବା। ଏଥିରେ ସବୁଟା ନାଇଁ ଖୁଲବାର, ସିଙ୍ଗଲ ବର୍ଡରଟା ଖୁଲିବା। ଆଉ ତାର ପ୍ରାଇସ୍ ମାନେ କାଣା ରହୁଛେ? ପ୍ରାଇସଟା ହବା 7500 ଟଙ୍କା ପଡବା, ଗୁଟେ ଖୁଲି କରି ଦେଖେଇ ଦଉଛୁ। 7500 ଟଙ୍କାରେ। ଦେଖୁନ୍। ସେମ୍ ଆସବା ସବୁଟା। ଗୁଟେ ଖୁଲି କରି ଦେଖେଇ ଦଉଛୁ। ଏଇଟା ଗୋଟେ ଦେଖିଦେମା। ଏଇଟା ସେମ୍ ଆଁଚଲ ବି ଆସବା। ଆଁଚଲ। ଏଇଟା ପୁରା ଭରି ଭରି କାମ ଅଛି। ହଁ, ଏନ୍ତା ଆଁଚଲ ବି ଆସବା। ଏନ୍ତା ତାର ଫୁଲ୍ ବଡି ବି ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ଏଇଟା ତାର ପ୍ରାଇସ୍ 7500 ପଡବା। 7500 ଟଙ୍କାରେ। ଏଇଟା ଗୋଟେ ସିଙ୍ଗଲ ଧଡ଼ିରେ ଦେଖୁନ୍। ଏଇ 7500 ଟଙ୍କା ପଡବା। ସେମ୍ 7500 ଟଙ୍କାରେ। ହଁ, ସେମ୍ 7.5। ଦେଖୁନ୍, ଏଇଟା ହଉଛି ଆଁଚଲଟା ତାର। ଏଇ ଆଁଚଲ ଦେଖୁନ୍, ଟେରାକୋଟା ଆଁଚଲ। ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। 7500 ଟଙ୍କା। ତାର ବାଦ ତାର ବାଦ ଏଇଟା ଗୋଟେ ଆସିଗଲା। ଡବଲ ବର୍ଡର ଅଛି। ଦେଖୁନ୍। ଡବଲ ବର୍ଡର କଫି କଲରରେ ଅଛି ନା? କଫି ସେ ମେରୁନ୍। ମେରୁନ୍। ଏଇଟା ହଉଛି ଏଇଟା ବ୍ଲାକ୍ ହେ, ବ୍ଲାକ୍। ବ୍ଲାକରେ। ହଁ, ଏଇଟା ତାର ଆଁଚଲ। ତାର ଫୁଲ୍ ବଡି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ବି ହେଇ 7500। 7500 ଟଙ୍କାରେ। 7500। ତାର ବାଦ ତାର ବାଦ ଏଇଟା ଗୋଟେ। ଦେଖୁନ୍, ଏଇଟା ଗୋଟେ ପର୍ପଲ କଲରରେ ଅଛି, ସିଙ୍ଗଲ ବର୍ଡର ଅଛି। ଏଇଟା ଆଞ୍ଚଲଟା ଦେଖୁନ୍, ଆଞ୍ଚଲ ମସ୍ତ ଅଛି ପୁରା। ଟେରାକୋଟା ଆଞ୍ଚଲ। ଏଇଟା ଫୁଲ ବଡି। ଏଇଟା ପ୍ରାଇସଟା? 7300 ପଡବା ଏଟା। 7300। ତାର ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଦେଖୁନ୍, ଗ୍ରୀନ କଲର ଉପରେ। ଗ୍ରୀନ କଲର ଉପରେ ଅଛି। ସାଇନିଂରେ। ଏଇଟା ହଉଛି ଆଞ୍ଚଲଟା। ତାର ଆଞ୍ଚଲ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡବା 7600 ଟଙ୍କା। 7600 ଟଙ୍କାରେ ଆସିଯାଉଛି। ଏଇଟା ତାର ଏଇଟା ଗୋଟେ ଦେଖୁନ୍, ନବକୋଟି। ନବକୋଟି ପ୍ୟାଟର୍ନରେ ଅଛି। ଏଇଟା ଅଛି ଷ୍ଟାଣ୍ଡାର୍ଡ ବର୍ଡରରେ। ଆଞ୍ଚଲ ବି ଦେଖୁନ୍, ହେଇ ନବକୋଟି ପ୍ୟାଟର୍ନରେ। ଦେଇଛେ, ବ୍ଲାଉଜ ପିସ୍ ନର୍ମାଲ ଦେବା। ଆଞ୍ଚଲ ବି ନବକୋଟି ଦେଇଛେ, ବଡି ବି ନବକୋଟି। ଆଉ ତାର ପ୍ରାଇସଟା ପଡବା 7800 ଟଙ୍କା। 7800 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆନିମାଲ ପ୍ୟାଟର୍ନରେ। ପୁରା ଷ୍ଟାଣ୍ଡାର୍ଡ ବର୍ଡର ଅଛି। ଅରେଞ୍ଜ କଲରରେ ଅଛି। ଏଇଟା ହଉଛି ଆଞ୍ଚଲଟା ତାର। ତାର ଆଞ୍ଚଲ। ଆଉ ଫୁଲ ବଡି। ଫୁଲ ବଡି। ଆଉ ତାର ପ୍ରାଇସଟା? ତାର ପ୍ରାଇସଟା ବି 7800 ଟଙ୍କା ପଡବା। 7800 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଲାଷ୍ଟ କଲେକ୍ସନ ଦେଖେଇ ଦଉଛେ। ଆଉ କଟନ ପାଟ ବି ଅଛି, ଏଇଟା ତ ବହୁତ କମ ଦେଖିଛୁ। ଆପଣ ଘରକେ ଭିଜିଟ କରିଲେ ବହୁତ ଦେଖି ପାରବେ। ଏଇଟା କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ର ଡିଜାଇନରେ। ତାର ଆଞ୍ଚଲ, ଏଇଟା ବ୍ଲାଉଜ ପିସର ୱାର୍କ ବାଲା। ଦେଖୁନ୍। ଆଉ ଫୁଲ ବଡିଟା ଟିକେ। ଫୁଲ ବଡିଟା କୋଣାର୍କ ଡିଜାଇନ ହେବା, ୱାର୍କ ବାଲା ମାନେ ବି ଆହୁରି ଅଛେ। ହଁ। ଆପଣ ଦେଖିବେ ଜାନି ପାରବେ। ଆଉ ଏଇଟା ଆପଣଙ୍କୁ ପଡବା 8600 ଟଙ୍କା ପଡବା। 8600 ଟଙ୍କାରେ ଏଇଟା ଆସିଯାଉଛି। ଆସିଯାଉଛି। କଲେକ୍ସନ ମାନେ ନେବେ ନା, ଆପଣ ଘରକେ ଭିଜିଟ କରି ପାରନ୍। ତାର ବାଦ ଦେଖମା। ଏଇଟା ଗୋଟେ ଦେଖୁନ୍, ଛଅ ଧଡ଼ି ମାନେ ପୁରା ସ୍ପେଶାଲ ରେଟରେ। ଛଅ ଧଡ଼ି, ଆଠ ଧଡ଼ି କଲେକ୍ସନ ମାନେ। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ଫୁଲ ବଡି। ବଡିଟା। ଏଟାର ପ୍ରାଇସ୍ କାଣା ରହେବା? ପ୍ରାଇସଟା 6200 ପଡବା। 6200? ହଁ, 6200 ଟଙ୍କାରେ ଏଇଟା ମାନେ ଅଛି। ଦେଖୁନ୍, ପ୍ରାଇସ୍ ମାନେ ଦେଖାମା। ଦେଖୁନ୍। ହେଟା ଛଅ ଧଡ଼ି ଗଲା, ଏଇଟା ଆଠ ଧଡ଼ି ବି ହେଇ 6200 ଟଙ୍କା ପଡବା। ଆଠ ଧଡ଼ି ବି ସେମ୍ 6200 ଟଙ୍କାରେ। ଦେଖୁନ୍, ଯେନ୍ଟା କି 7.5 ନାଇଁ ଦେଲେ ନାଇଁ ମିଲୁଥାଇ, ଏଇଟା 6200 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଆଚ୍ଛା, ଯେନ୍ଟା ରେଟ୍ କମିଛେ କାଟି କରି ବିକମା। ଦେଖୁନ୍, ଏଟା ଗୁଟେ ଗଲା। ଏଇଟା ଯେତେ ବି ଅଛେ ଦେଖଉଛେ, 6200 ବାଲା ଦେଖୁନ୍। 6200 ଟଙ୍କାରେ ଆସିଯାଉଛି, ଦେଖୁନ୍। ଠିକ୍, ଆଚ୍ଛା। ଯାହାକେ ବି ଯେନ୍ଟା ପସନ୍ଦ ଲାଗୁଛେ, ଟିକେ ଖାଲି ଜଲଦି ଜଲଦି ବୁକିଂ କରିଦେବେ, କାହିଁକି ଇ ପ୍ରାଇସଟା ଆଗକେ ଆଉ ବଢିଯିବା। ଆଗକେ ବଢବା, ଏଛେନ୍ ଯେନ୍ଟା ଅଛେ, ଏଛେନ୍ ଦେଖେଇ ଦଉଛୁ। ଯେନ୍ ପ୍ରାଇସରେ ଅଛେ। ସେଥିଲାଗି ଟିକେ ଜଲଦି ଜଲଦି ବୁକିଂ କରୁନ୍, ନାହେଲେ ଘରକେ ଆସୁନ୍ ଆଉ ଜଲଦି ଜଲଦି ଘିନି ନେଇଯାଉନ୍। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ବି ସେମ୍ ଆଠ ବର୍ଡରରେ ଆସିଯାଉଛି। ସେମ୍ ଆଠ ବର୍ଡରରେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ଏଇଟା ତାର ଫୁଲ ବଡି। ଫୁଲ ବଡିଟା ଦେଖ। ପୁରା 120, 120 ସୂତା ହେ। ପୁରା ଫାଇନ୍ ସୂତା ରହେବା। ଆଉ ସେମ୍ ହେ ପ୍ରାଇସଟା 6200। ପ୍ରାଇସଟା 6200। ଯେନ୍ଟା ନେଲେ 6200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ହଉଛି ଦେଖୁନ୍ ଆଞ୍ଚଲ। ଯେ ବି ଆପଣ ବୁକିଂ କରବେ, 50 ଟଙ୍କା ଶିପିଂ ଚାର୍ଜେସ ଲାଗବା ଏକ୍ସଟ୍ରା ପର ଶାଢ଼ୀରେ ଓଡ଼ିଶା ଭିତରେ, ଓଡ଼ିଶା ବାହାରେ ନେଲେ 100 ଟଙ୍କା ପଡ଼ବା ଶିପିଂ ଚାର୍ଜେସଟା। ଆପଣ ଯିଏ ବି ଆଡ୍ କରି କରି ଦେଇଦେବେ, ଆମେ ଜାନି ପକାମୁ। ଆଉ କହବାର ନାଇଁ ପଡ଼େ ଆମକୁ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଏଇଟା ବି ଆଠ ବର୍ଡରରେ ଅଛେ। ଦେଖୁନ୍। ଆଉ କଲର ମାନେ ସବୁଥିର ଡିଜାଇନ ଚେଞ୍ଜ ହଉଛେ। ଏଇଟା ତାର ଆଞ୍ଚଲ, ହଁ। ଏଇଟା ତାର ଫୁଲ ଏଇଟା ହଉଛି ଫୁଲ ବଡିଟା। ଏଇଟା ସବୁଟା 6200। 6200 ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଗ୍ରେରେ ମେରୁନ୍ ଅଛି ଦେଖୁନ୍। ନୂଆ ନୂଆ କଲର କମ୍ବିନେସନରେ ବି ଆସିଯାଇଛି। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ବି 6200। 6200 ଟଙ୍କା। ଏଇଟା ଦେଖୁନ୍, ଛଅ ଧଡ଼ି ମାନେ ନେବେ ବୋଇଲେ ବି 6200 ଅଛି। ଏଇଟା ବି 6200। ହଁ। ଦେଖୁନ୍, ଛଅ ବର୍ଡରରେ। ଛଅ ଧଡ଼ି ଅଛି। ଆଞ୍ଚଲଟା ଏଇଟା। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା ଦେଖୁନ୍। 6200 ଟଙ୍କାରେ। ତାର ବାଦ 10 ଇଞ୍ଚି ବର୍ଡର ମାନେ ନେବେ। ଏମିତି 10 ଇଞ୍ଚି ବର୍ଡର ମାନେ। ଦେଖୁନ୍। ବୋଇଲେ ଆପଣଙ୍କୁ 6500 ଟଙ୍କା ପଡ଼ବା। ଏଇଟା 6500 ଟଙ୍କାରେ। ଦେଖୁନ୍, ଏନ୍ତାଟା ଆସବା। 6500। 6500 ଟଙ୍କାରେ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ଦେଖୁନ୍, ହେଇ ତାର କଲର ଅପସନ ମାନେ 10 ଇଞ୍ଚି ବର୍ଡରରେ ଦେଖିଦେମା। ଏଟା ମେରୁନ୍ ହେଲା। ଦେଖୁନ୍, ଏଟା ବ୍ଲାକ୍ ଆଞ୍ଚଲ ଆସବା। ଏଟା ବ୍ଲାକ୍‌ର ଆଞ୍ଚଲ ଅଛି ଦେଖୁନ୍। ଯାହାର ବି ବିହାଘର ଅଛି, ବାକି ଅଛି, ଆପଣ ମାନେ ନେଇଯାଉନ୍, ବହୁତ ବଢିଆ ପ୍ରାଇସ୍ ଲାଗୁଛି ଏବେ। ତାର ବାଦ ଆସିଗଲା ଦେଖୁନ୍, ପ୍ରାଇସ୍ ସବୁଥିର 6500 ଏଟା। ହଁ, ଆଉ ଏଇଟା ଆପଣଙ୍କୁ ହେଇ 6200 ବାଲା ଛଅ ଧଡ଼ି। ଏ ଛଅ ବର୍ଡରରେ, ହଁ, 6200। 6200। ଏଇଟା ଆଉ ଯେନ୍ଟା 10 ଇଞ୍ଚି ଦେଖିଲେ ଏଟା 6500। ତାର ଆଞ୍ଚଲ। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଦେଖୁନ୍। 6200 ଟଙ୍କା। ଏଇଟା ଗୋଟେ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ଲାଲ ସାଙ୍ଗେ ବ୍ଲାକ୍ ଆଞ୍ଚଲ ଅଛି। ଦେଖୁନ୍। ଏଇଟା ଏଇଟା ଲିମିଟେଡ ଟାଇମ୍ ଲାଗି ହେ। ଏଛେନ୍ ଯେନ୍ଟା ରେଟ୍ କଟିଛେ ବୋଲି ଆମେ ରେଟ୍ କଟି କରି ବିକୁଛୁ। ଆଗକେ ରେଟ୍ ବଢି ବି ପାରେ, କହି ନା ହେ। 6500। 6500। ଦେଖୁନ୍, ଏଇଟା ଗୋଟେ ୟେଲୋ କଲର ଅଛି, ୟେଲୋରେ ଲାଲ। ଏଇଟା ବି ହେଇ 6500 ଟଙ୍କା ଦେଖୁନ୍। ସେମ୍ 6500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଦେଖୁନ୍। ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ହଁ। ଆଉ ଆପଣ ମିଲନ ମାନେ ବଡ ବଡଟା ଦରକାର ବେଲେ ଆପଣ ଦେଖୁନ୍, ଏନ୍ତା ମିଲନ ମାନେ, ମିଲନ ଶାଢ଼ୀ ମାନେ ବି ଦରକାର। ଦେଖୁନ୍, ମିଲନ ବି ଆସିଯିବା। ହଁ, ଏନ୍ତା ମିଲନ ମାନେ ବି ଆପଣଙ୍କୁ ମିଲିଯିବା। ଆଉ ତାର ପ୍ରାଇସ୍ ମାନେ କାଣା କାଣା ରହେବା? ତାର ପ୍ରାଇସ୍ ଟା ମାନେ ଆପଣ ଘରକେ ଆସବେ, ମିଲି ନେଇ ପାରବେ। ଏଟା ତାର ଆଁଚଲ ଦେଖୁନ୍, ଏଟା ମିଲନ ମାନେ ବଡ଼ ବଡ଼ ମିଲନ ମାନେ ଆପଣ ନେଇ ପାରବେ। ଦେଖୁନ୍, ମିଲନ ଉପରେ ବି ଆସିଯିବା। ହଁ। ତାର ବାଦ ଆଉ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏନ୍ତା ମିଲନ ମାନେ ବି ଦରକାର ବେଲେ ଆପଣ ଘରକେ ଆସବେ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ମିଲନ। ଏ ଦେଖୁନ୍, ଦେଖୁନ୍, ପୁରା ଚଉଡ଼ା ସମ୍ପୂର୍ଣ୍ଣ ବର୍ଡର। ଲେଟେଷ୍ଟ କଲେକ୍ସନ ହେ। ବହୁତ ଚାଲୁଛେ ଏଟା ଆଁଚଲ। ତାର ଫୁଲ ବଡି। ଫୁଲ ବଡି। ମିଲନ ମାନେ ବି ନେବେ ବେଲେ ମିଲି ପାରବେ। ମିଲି ପାରବା। ଏଟା 14,000 ଟଙ୍କା ପଡବା। ଏଟା 14,000 ଟଙ୍କାରେ। ହେନ୍ତା। ଦେଖୁନ୍, 10 ନୁ ନେଇ କରି 14,000 ତକ ବଢିଆ ବଢିଆ ମିଲନ ମାନେ ଅଛେ। ଆପଣ ଆସୁନ୍, ଭିଜିଟ କରୁନ୍, ପାଇ ପାରବେ। କମ ଦାମର ମିଲନ ମାନେ ଦରକାର ବେଲେ ବି ହେଟା ବି ବେଶୀ ନାଇଁ, କମ କ୍ୱାଣ୍ଟିଟି ଅଛେ, ଲେକିନ ଅଛେ ବହୁତଟେ। ଆଉ ଆପଣ ମାନକେ ଭିଜିଟ କଲେ ତ ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଆଜି ତ ଆମେ ସବୁ ହାଇ ପ୍ରାଇସ୍ ର ଟିକେ ଦେଖଲା ବିହାଘର ଲାଗି, ଆଉ ଇନୁ ଲୋ ପ୍ରାଇସ୍ ର ବି ଶାଢ଼ୀ ମାନେ ମିଲିଯିବା। ଆପଣ ମାନେ ଥରେ ଖାଲି ସୁମିତ ଭାଇଙ୍କର ଘରକେ ଭିଜିଟ କରୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା, ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।